ପିଲାମାନେ, ଆଜି ଆମେ ଷ୍ଟାର୍ଟ କର୍ମା ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଅର୍ ପ୍ରୋଗ୍ରେସିଭ୍ ଟେନ୍ସ। ପୂର୍ବରୁ ଆମେ ପଢ଼ିଛୁଁ ପ୍ରେଜେଣ୍ଟ ଇଣ୍ଡିଫିନାଇଟ୍ ଓ ସିମ୍ପଲ୍। ତ ଏଇଟା ପ୍ରେଜେଣ୍ଟ ଟେନ୍ସର ସେକେଣ୍ଡ ପାର୍ଟ ଏ। ପ୍ରେଜେଣ୍ଟ ଇଣ୍ଡିଫିନାଇଟ୍ ଓ ପ୍ରେଜେଣ୍ଟ ସିମ୍ପଲ୍ ଆମେ ପଢ଼ି ସାରିଛୁଁ ଭଲସେ। ଯେନ୍ମାନେ ଭିଡ଼ିଓ ନାଇଁ ଦେଖି, ଦେଖିନେବ ପୂର୍ବ ଭିଡ଼ିଓ। ଆଜି ଆମେ ଷ୍ଟାର୍ଟ କର୍ମା ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଓ ପ୍ରୋଗ୍ରେସିଭ୍ ଟେନ୍ସ। ଠିକ୍ ଅଛେ, ତ ଆଗକେ ଯିମା। ପହେଲା ଆମେ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ର ଫର୍ମୁଲା ଦେଖମା କାଣା ହେଇଛି। ତ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ରେ ସବଜେକ୍ଟ ହେସି plus is, am, are, be verb, ହେଲା। ଇମାନଙ୍କୁ ହେଲ୍ପିଂ ଭାର୍ବ ବି କୁହାହେସି। ଭାର୍ବର ଭିଡ଼ିଓରେ ମୁଇଁ ଇଟା ଭଲସେ ବୁଝେଇଛେଁ। ତ ଭାର୍ବ ଭିଡ଼ିଓ ଯେନ୍ମାନେ ନାଇଁ ଦେଖି, ଭଲସେ ଦେଖିଦେବ, ଅପଲୋଡ଼ ଅଛେ। ଭାର୍ବର ଫାର୍ଷ୍ଟ ଫର୍ମ ଲାଗ୍ସି, ତାର ଆଇଏନଜି ଫର୍ମ, ଭାର୍ବର ଆଇଏନଜି ଫର୍ମ ବା ଭାର୍ବର ଫୋର୍ଥ ଫର୍ମ ଯେନ୍ଟା କହିଲେ ଚଲବା, ଭାର୍ବର ଫାର୍ଷ୍ଟ ଫର୍ମରେ ଆମେ ଆଇଏନଜି ଯୁଡ଼ସୁଁ, ଠିକ୍ ଅଛେ। ତ ହେନ୍ତା କରି ପୁରା ମୁଇଁ ସିମ୍ପଲ୍ ହିସାବେ ତାର ଫର୍ମୁଲା ବନେଇଛେଁ। ଦେନ୍ ଆମେ ଲେଖମା ଅବଜେକ୍ଟ। ତ ସେଣ୍ଟେନ୍ସ ବି ତାପରେ ଚାର୍ ପ୍ରକାର, ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ର ସେଣ୍ଟେନ୍ସ ମାନେ ବି ଚାର୍ ପ୍ରକାର ଅଛେ। ପ୍ରେଜେଣ୍ଟ ଇଣ୍ଡିଫିନାଇଟ୍ ଯେନ୍ତା ବତେଇଥିଲି, ଆଫାର୍ମେଟିଭ୍, ନେଗେଟିଭ୍, ଇଣ୍ଟ୍ରୋଗେଟିଭ୍, ଇଣ୍ଟ୍ରୋନେଗେଟିଭ୍, ହେନ୍ତା ଆମେ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ରେ ବି ଆଫାର୍ମେଟିଭ୍, ନେଗେଟିଭ୍, ଇଣ୍ଟ୍ରୋଗେଟିଭ୍, ଇଣ୍ଟ୍ରୋନେଗେଟିଭ୍, ଚାରିଟା ସେଣ୍ଟେନ୍ସ। ଭଲସେ ପଢ଼ମା। ଫର୍ମୁଲା ମନେ ରଖବାର୍ ବହୁତ ଜରୁରୀ ଏ। ତ ଭଲସେ ଫର୍ମୁଲାକେ ଲର୍ନ କରବ, ପଢ଼ବ, ଶିଖବ। ତ ଆମେ ତାର ଏକ୍ଜାମ୍ପଲ୍ ମାନେ ଗୁଟି ଗୁଟି କରି ଦେଖମା। ତ ଯେଉଁ ଆଗକେ ବଢ଼ୁଁ, ଆଫାର୍ମେଟିଭ୍ ସେଣ୍ଟେନ୍ସ ଫାର୍ଷ୍ଟ ଆମେ ପଢ଼ମା। ଆଫାର୍ମେଟିଭ୍ ସେଣ୍ଟେନ୍ସ, ପ୍ରେଜେଣ୍ଟ ଟେନ୍ସ ବେଲେ କାଣା, ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ବେଲେ ଯେନ୍ଟା ତୁମେ ବର୍ତ୍ତମାନରେ କରୁଛ, ଯେନ୍ କାର୍ଯ୍ୟଟା ତାର୍ ମାନେ ବର୍ତ୍ତମାନରେ ଚାଲୁଛି, ଚାଲବାର ଅବସ୍ଥାରେ ଅଛି, କରୁଛ, ସେଟା ହଉଛି ଆମର ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ବା ପ୍ରୋଗ୍ରେସିଭ୍ ଟେନ୍ସ। ଯେନ୍ତାକି ମୁଁ ଖାଉଅଛି, ବର୍ତ୍ତମାନରେ ତୁମେ କେନ୍ କାମ କରୁଛ? ଖାଉଛ। ଉର ଉଚ୍ଚାରଣ ହେଲେ ତୁମେ ଜାନବ ସେଟା କଣ୍ଟିନ୍ୟୁଅସ୍ ଟେନ୍ସ ହଉଛି ବୋଲି। ଖାଉଛି, ପଢ଼ୁଛି, ଲେଖୁଛି, ଖେଳୁଛି, ଦେଖ ସବୁରେ ଉର ଉଚ୍ଚାରଣ ହଉଛି। ଭାର୍ବ ମାନେ ଆମର ଅନ୍ୟ ଅନ୍ୟ ଅଛି, ଗାଉଛି, ନାଚୁଛି, ସବୁରେ ଆମର କାଣା ୟୁଜ୍ ହଉଛି? ଉର ଉଚ୍ଚାରଣ ହଉଛି। ତ ଆମେ ସିମ୍ପଲି କାଣା ମନେ ରଖମା, ଯେନୁ ଆମେ ଉର ଉଚ୍ଚାରଣ କରୁଛୁ, ସେଟା ଆମର କାଣା ହେସି? Present continuous. Continuous ବେଲେ କାଣା? କଣ୍ଟିନ୍ୟୁ ଚାଲୁଛି, ତାର ମାନେ ବର୍ତ୍ତମାନରେ ସେଟା ଚାଲୁଛି ସେ କାମଟା। ଯେନ୍ତା ମୁଁ ଖାଉଅଛି ବା ଖାଉଛି, I am eating। ଦେଖ, I subject ରହେଲା, ଏମ୍ ସେ ହେଲ୍ପିଂ ଭାର୍ବ ଯେନ୍ ମୁଇଁ ଉପରେ ବତାଲି, is, M, ଆର୍ ରେ ଆଇରେ ଏମ୍ ଲାଗ୍ସି। ଇଟିଂ, ଦେଖ, ଇଟ୍ ଭାର୍ବର ଫାର୍ଷ୍ଟ ଫର୍ମ ଏ, ତାର୍ଥି ଆମେ ଆଇଏନଜି ଲଗାଲା, I am eating। ଯଦି ଆମେ ଇନୁ କି କୌଣସି ଅବଜେକ୍ଟ ଜଏନ୍ କରବାର୍ ଲାଗି ଚାହେମା, ଅବଜେକ୍ଟ, ଦେଖ, ଅବଜେକ୍ଟ ଜଏନ୍ କଲେ ଲମ୍ବା ଲମ୍ବା ସେଣ୍ଟେନ୍ସ ହେଇଯିବା, ଓ ଜାଗା ନାଇଁ ପୁରେ କେଁ ବୋଲି କରି ମୁଇଁ ନାଇଁ ଲେଖି ଅବଜେକ୍ଟ। ତ I am eating, ଇନୁ ଯଦି ରାଇସ୍ ଲେଖବ ବେଲେ ରାଇସ୍, ଇହାନେ ତ ଚାଉମିନ୍, ମଞ୍ଚୁରିଆନ୍ ଜାଣା ବି ଖାଉଛ ତୁମେ, ଲେଖିପାରବ ଇନୁ, ସେମାନେ କାଣା ହେଇଯିବେ? ତୁମର ଅବଜେକ୍ଟ ହେଇଯିବେ। ଇନୁ ଇଟିଂ ଭାର୍ବ ନାଇଁ ନେଇକରି, ଇଟ୍ ଭାର୍ବ ନାଇଁ ନେଇକରି ଆମେ ପ୍ଲେ ଭାର୍ବ ବି ନେଇପାରମା, ଯେନ୍ତା I am playing football, cricket, ତୁମେ ଜାଣା ବି କରିପାର। ସେମାନେ କାଣା ହେଇଯିବେ? ତୁମର ଅବଜେକ୍ଟ ହେଇଯିବେ। ଯଦି ତୁମେ ଲେଖଲ I am playing football, football କାଣା? ଖେଲୁଛ, ଗୁଟେ ଅବଜେକ୍ଟଟିଏ, ଗୁଟେ ବସ୍ତୁଟିଏ ଫୁଟବଲ୍, ତ ସେ ଫୁଟବଲ୍ ହେଇଯିବା ଆମର ଅବଜେକ୍ଟ। ଏନ୍ତା I am singing a song, sing verb ନେଇକରି କରିପାରବ, I am singing a song, ତୁମେ ଗୀତଟିଏ ଗାଉଛ। I am drinking water, ମୁଁ ପାଣି ପିଉছি, ଇନୁ ପାଣି ହେଇଯିବା ତୁମର କାଣା? ଅବଜେକ୍ଟ। ଠିକ୍ ଅଛେ, ବେଲେ ଯେନ୍ କାମ ଆମେ ବର୍ତ୍ତମାନରେ ଚଲଉଛୁଁ, ଚାଲୁଛି ସେ କାମ, ସେଟାକେ ଆମେ କହେସୁଁ ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍। ଆଗକେ ଆମେ ଆଉ ଏକ୍ଜାମ୍ପଲ୍ ଦେଖମା। ଆମ୍ଭେମାନେ ଖାଉଅଛୁ ବା ଖାଉଛୁ, ଉର ଉଚ୍ଚାରଣ ହଉଛେ, we are। ଦେଖ, ୱିରେ କାଣା ଲାଗ୍ସି? ଆର୍। ଆଇରେ ଏମ୍ ଲାଗଲା, ଭାର୍ବ, ହେଲ୍ପିଂ ଭାର୍ବ, ବି ଭାର୍ବ, ୱିରେ ଲାଗଲା ଆର୍। ଇଟିଂ, ଇଟ୍ରେ ଆମର ଆଇଏନଜି ଫର୍ମ ଲାଗଲା। ଇନୁ ଅବଜେକ୍ଟ କୌଣସି ବି ତୁମେ ଲଗେଇ ପାରବ। ତୁମେ ଖାଉଅଛ ବା ଖାଉଛ, you are eating। ତୁମ୍ଭେମାନେ ଖାଉଅଛ। ଦେଖ, ମୁଇଁ ପହେଲା ଭିଡ଼ିଓରେ ବି କହିଛେଁ, ତୁମେ ଆଉ ତୁମ୍ଭେମାନେର ଇଂଲିଶରେ ଯେନ୍ ସବଜେକ୍ଟ ଆମେ ଲେଖସୁଁ, କୌଣସି ଚେଞ୍ଜ ନି ହୁଏ, you, you ସମାନ ରହେବା। You are eating, sentence B same ରହେଲା। ସେ ପୁଲ୍ଲିଙ୍ଗ ଲାଗି ଖାଉଅଛି, ହିରେ ଦେଖ ଇଜ୍ର ୟୁଜ୍ ହେସି, he is eating। ସେ ସ୍ତ୍ରୀଲିଙ୍ଗ ଲାଗି ଆମେ କହେମା she is eating। ଏହା ଖାଉଅଛି, it is eating। ସେମାନେ ଖାଉଅଛନ୍ତି, they are eating। Ram ଖାଉଅଛି, Ram is eating। ବେଲେ କେନୁ ଏମ୍ ଲାଗଲା, ଆର୍ ଲାଗଲା, ଏମ୍ ଲାଗଲା, ଆର୍ ଲାଗଲା, is ଲାଗଲା, ଭଲସେ ଜାନିପାରଲ। ଆଇରେ ସବୁବେଲେ ଏମ୍ର ୟୁଜ୍ ହେସି। We, you, ଦେ, ମନେ ରଖବ, we, you or ଦେରେ ଆର୍ର ୟୁଜ୍ ହେସି। ହି, ସି, ଇଟ୍, ରାମ, ଥାର୍ଡ ପର୍ସନ ସିଙ୍ଗୁଲାରରେ ଇଜ୍ର ୟୁଜ୍ ହେସି, ପ୍ଲୁରାଲରେ ଆର୍ର ୟୁଜ୍ ହେସି, ଆଉ ଖାଲି ଆଇରେ ଏକା ଏମ୍ର ୟୁଜ୍ ହେସି। ଠିକ୍ ଅଛେ? ସିଙ୍ଗୁଲାରରେ ଇଜ୍ର ୟୁଜ୍ ହେସି, ପ୍ଲୁରାଲରେ ଆର୍ର ୟୁଜ୍ ହେସି, ତାର୍ ମାନେ ଏନ୍ତା ନି ଯେ ଇଟା ସିଙ୍ଗୁଲାର ରେ ତୁମେ ଖାଉଅଛ, କେନ୍ତା ଆର୍ ୟୁଜ୍ ହେଲା ନି, ୟୁରେ ଆର୍ ଏକା ୟୁଜ୍ ହେବା, ଠିକ୍ ଅଛି? ତୁମେ ମାନରେ ବି ଆର୍ ୟୁଜ୍ ହେବା, ଦେରେ ବି ଆର୍ ୟୁଜ୍ ହେବା, ଆରୁ ଥାର୍ଡ ପର୍ସନ୍ ଯେତେ ସିଙ୍ଗୁଲାର ଅଛନ୍ ସେଥି ଇଜ୍ର ୟୁଜ୍ ହେବା। ମନେ ରହେଲା? ଆଗକେ ଆମେ ଯିମା ନେଗେଟିଭ୍ ସେଣ୍ଟେନ୍ସ ନିକେ। ତ ଆମେ ପଢ଼ମା ଇହାନି ନେଗେଟିଭ୍ ସେଣ୍ଟେନ୍ସ। ତାର୍ ଇନୁ ମୁଇଁ ତାର୍ ଫର୍ମୁଲା ବି ଭୁଲି ଯାଇଥିଲି, ତ ଛୋଟ ଛୋଟ କରି ଟିକେ ଲେଖି ନେଇଛେଁ, ଭଲସେ ଦେଖବ। ସବଜେକ୍ଟ ରହେବା, ପହେଲା କର୍ତ୍ତା ରହେବା, is, M, ଆର୍ ତ ରହେବେ ଭାର୍ବ, ତାର୍ ପରେ ଆମେ ନଟ୍ର ୟୁଜ୍ କର୍ମା। ନେଗେଟିଭ୍ ସେଣ୍ଟେନ୍ସ ବେଲେ କାଣା? ନଟ୍ର ୟୁଜ୍ କରସୁଁ। ନେଗେଟିଭ୍ ମିନ୍ସ ହଉଛେ ନଟ୍ର ୟୁଜ୍, ମନେ ରଖବ। ନଟ୍ର ୟୁଜ୍ କଲା, ଭାର୍ବର ଫର୍ଷ୍ଟ ଫର୍ମ ହେବା, ଦେନ୍ ଆମେ ଆଇଏନଜି ଜଏଣ୍ଟ କର୍ମା ଭାର୍ବର ଫର୍ଷ୍ଟ ଫର୍ମରେ ଆଉ ଅବଜେକ୍ଟ ରହେବା। ମନେ ରହେଲା? ଏ ଫର୍ମୁଲା ମାନେ ହଉଛେ ମୋଷ୍ଟ ଇମ୍ପୋର୍ଟାଣ୍ଟ, ମନେ ରଖବ କେନ୍ ସେଣ୍ଟେନ୍ସରେ କାଣା କେନ୍ତା କରି ତିଆରି ହଉଛେ। ଇଟାକେ ମନେ ରଖଲେ ସେଣ୍ଟେନ୍ସ ଆରାମରେ ତୁମେ ଗଢ଼ି ପାରବ। ଠିକ୍ ଅଛେ? ତ ଦେଖମା, is, M, ଆର୍ ପରେ କାଣା ହେସି? ନଟ୍ର ବ୍ୟବହାର ହୁଏ। ଯେନ୍ତା କି ଇନୁ ମୁଇଁ କେତେଟା ଉଦାହରଣ ହେଇଛେ ଦେଖ, ମୁଁ ଖାଉ ନାହିଁ। ମୁଁ ଖାଉ ନାହିଁ ବେଲେ ବର୍ତ୍ତମାନ ତୁମେ ନାଇଁ ଖାଇବାର୍। I am not eating. M ପରେ ଭାର୍ବ ପରେ କାଣା ହେଲା? Not ଲାଗଲା। I am not eating. ତୁମେ ଖାଉ ନାହଁ। You are not eating. ତୁମ୍ଭେମାନେ ଖାଉ ନାହଁ। You are not eating. ଆମ୍ଭେମାନେ ଖାଉ ନାହୁଁ ବେଲେ ଆମେମାନେ, we are not eating. ଆଗକେ ଯିମା ଆମେ, ଆଉ ବି ଅଛେ ଏକ୍ଜାମ୍ପଲ୍। ସେ ଖାଉ ନାହିଁ, ପୁଲ୍ଲିଙ୍ଗରେ କାଣା ଲେଖମା? He is not eating. ପୁଲ୍ଲିଙ୍ଗ ଥିଲେ ହି ଲାଗ୍ସି, ସ୍ତ୍ରୀଲିଙ୍ଗ ଥିଲେ ଆମେ କାଣା ଲଗାସୁଁ? ସିର ୟୁଜ୍ କରସୁଁ। ହି ଆଉ ସି ମନେ ରଖବ, କେନ୍ଟା କେନ୍ଥି ୟୁଜ୍ ହେସି। ପୁଲ୍ଲିଙ୍ଗ ଥିଲେ ହିର ୟୁଜ୍ ହେସି, ସ୍ତ୍ରୀଲିଙ୍ଗ ଥିଲେ ସିର ୟୁଜ୍ ହେସି। ବେଲେ ସେ ଖାଉ ନାହିଁ ବେଲେ he is not eating. ସ୍ତ୍ରୀଲିଙ୍ଗରେ ଯଦି ଆସିଯିବା, ସେ ଖାଉ ନାହିଁ ବେଲେ she is not eating. ଏହା ଖାଉ ନାହିଁ, it is not. ଏହା ବେଲେ କାଣା ବୋଲୁଥିବ ତୁମେ? ଏହା ବେଲେ ହଉଛି କୌଣସି ଗାଈ, କୁକୁର, ବିରାଡ଼ି, ହେଲା, ଏନ୍ତାରା ମାନଙ୍କୁ ଆମେ କାଣା ବୋଲସୁଁ? ଏହା। It is not eating. ସେମାନେ ଖାଉ ନାହାନ୍ତି। ଦେ, ସେମାନେ ବେଲେ କାଣା? ଦେ। They are not eating. Ram ଖାଉ ନାହିଁ। Ram is not eating. ତ ଜାନଲ ନେଗେଟିଭ୍ ସେଣ୍ଟେନ୍ସ କେନ୍ତା ବନୁଛେ? ଭାର୍ବ ପରେ ଆମେ ନଟ୍ର ୟୁଜ୍ କରୁଛୁଁ। ସବଜେକ୍ଟ ରହୁଛେ, ଭାର୍ବ ରହୁଛେ, ଭାର୍ବ ପରେ not ରହୁଛେ ଏଣ୍ଡ ଭାର୍ବର ଫାର୍ଷ୍ଟ ଫର୍ମରେ ଆମେ କାଣା କରୁଛୁଁ? ଆଇଏନଜି ଲଗାଉଛୁଁ, ମେନ୍ ଭାର୍ବ। ଇ ଇଟ୍ଟା କାଣା ହଉଛେ? ଆମର ମେନ୍ ଭାର୍ବ ହେ। ଦେଖ, is ହେଲା ଆମର ଯଦି ହେଲ୍ପିଂ ଭାର୍ବ, ତ ଇଟ୍ ଆମେ ଯେନ୍ କାମ ମୁଖ୍ୟତଃ ଆମେ କରୁଛୁଁ, କେନ୍ କାମ କରୁଛୁଁ? ଖାଇବାର୍ କାମ କରୁଛୁଁ, ତାର୍ ମାନେ ଆମେ ଖାଉଛୁଁ। ତ ଖାଇବାରଟା ହଉଛେ ଆମର ମୁଖ୍ୟ କାମ, ବେଲେ ଇଟା ହଉଛେ ମେନ୍ ଭର୍ବ। ମେନ୍ ଭର୍ବରେ ଆମେ ଆଇଏନଜି ଲଗାଲା, କୌଣସି ଅବଜେକ୍ଟ ବି ତୁମେ ଲଗେଇ ପାରବ ଇନୁ। ଠିକ୍ ଅଛେ, ଆଗକେ ଯିମା ଆମେ ଇଣ୍ଟ୍ରୋଗେଟିଭ୍ ସେଣ୍ଟେନ୍ସ। ଇଣ୍ଟ୍ରୋଗେଟିଭ୍ ବେଲେ ମୁଇଁ ଭଲସେ କହିଛେଁ ନେକ୍ସଟ ଭିଡ଼ିଓରେ, ତୁମର ପୂର୍ବ ଭିଡ଼ିଓରେ ତାର୍ ମାନେ କହିଛେଁ, ପ୍ରିଭିୟସ୍ ଭିଡ଼ିଓରେ, କି ଇଣ୍ଟ୍ରୋର ମିନ୍ସ ହଉଛେ ତାର୍ ମାନେ କ୍ୱେଶ୍ଚନ୍ ମାର୍କ। ତ କ୍ୱେଶ୍ଚନ୍ ମାର୍କ ରହବାର ବହୁତ ଜରୁରୀ ହେ ଇଣ୍ଟ୍ରୋଗେଟିଭ୍ ସେଣ୍ଟେନ୍ସ। ଫାର୍ଷ୍ଟ ଆମେ ଇଣ୍ଟ୍ରୋଗେଟିଭ୍ ଯେତେବେଲେ ସେଣ୍ଟେନ୍ସ କର୍ମା, ଆମର ଯେନ୍ ହେଲ୍ପିଂ ଭାର୍ବ ମାନେ ଅଛନ୍, ସେମାନେ କେନ୍କି ହେବେ? ବାକ୍ୟର ଆଦ୍ୟ ନିକେ ପଲେଇ ଆଇବେ। Is, M, ଆର୍ ଫାର୍ଷ୍ଟ ରହେବେ, ତାରପରେ ରହେବା ସବଜେକ୍ଟ, ତାରପରେ ଭାର୍ବର ଫାର୍ଷ୍ଟ ଫର୍ମରେ ଆମେ କାଣା ଲଗାମା? ଆଇଏନଜିର ୟୁଜ୍ କର୍ମା। ଦେନ୍ ଆମେ ୟୁଜ୍ କର୍ମା ଅବଜେକ୍ଟ, କୌଣସି ଅବଜେକ୍ଟ। ଦେନ୍ ଆମର ୟୁଜ୍ ହେବା ଇଣ୍ଟ୍ରୋଗେଟିଭ୍ର ସାଇନ୍ କାଣା? Question mark. ଠିକ୍ ଅଛେ, ଏତ୍କି ପୁରା ବହୁତ ଭଲସେ ମନେ ରଖବ। ଇଣ୍ଟ୍ରୋଗେଟିଭ୍ ବେଲେ ଆମର ଯେନ୍ ହେଲ୍ପିଂ ଭାର୍ବ ମାନେ ଥିବେ, ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ଟେନ୍ସର ଲାଗି ହଉଛି, ଆମେ ସବୁବେଲେ ହେଲ୍ପିଂ ଭାର୍ବର ୟୁଜ୍ କଣ୍ଟିନ୍ୟୁଅସ୍ ଟେନ୍ସରେ କରସୁଁ। ତ କଣ୍ଟିନ୍ୟୁଅସ୍ ଟେନ୍ସରେ ଏକା, ପ୍ରୋଗ୍ରେସିଭ୍ ଟେନ୍ସରେ ସେ is, M, ଆର୍ ଆଦ୍ୟରେ ୟୁଜ୍ ହେସନ୍। ବାକି ଡେଫିନାଇଟ୍ର, ଇନଡେଫିନାଇଟ୍ର ମୁଇଁ କାଣା କହିଥିଲି? ଡୁ ଓ ଡଜ୍ର ୟୁଜ୍ କରସୁଁ। ଠିକ୍ ଅଛେ, କଣ୍ଟିନ୍ୟୁଅସ୍ର ଲେଖି ମନେ ରଖବ, is, M, ଆର୍ ମାନେ ପହେଲା ରହେବେ। ତ ଇନୁ ଦେଖମା ଆମେ ଏକ୍ଜାମ୍ପଲ୍ ମାନେ, କ'ଣ ମୁଁ ଖାଉଛି ବା ମୁଁ ଖାଉଅଛି କି? ଉର ଉଚ୍ଚାରଣ ହଉଛି, ଦେଖ, ମୁଁ ଖାଉଅଛି କି? ବର୍ତ୍ତମାନ ତୁମେ ଖାଉଛ କେଁ? ଏମ୍ ଦେଖ, ପହେଲା ଏମ୍ ବୋଲେ ଆଇରେ ଏମ୍ ଲାଗ୍ସି, ତ ଏମ୍‌କେ ଆମେ ଆଘୁ ଆନିମା। Am I eating? Question mark. ଠିକ୍ ଅଛେ। କ'ଣ ଆମ୍ଭେମାନେ ଖାଉଛୁ? Are we eating? ଆର୍, ୱିରେ ଆର୍ ଲାଗ୍ସି, we are eating. ଆମେମାନେ ଖାଉଛୁ, କାଣା ହେଲା? We are eating. ସେ we are ଇଟିଂର ଆର୍‌କେ ଆଗ୍କେ ଆନି ହେବ। Are we eating? Question mark. କ'ଣ ତୁମେ ଖାଉଛ? Are you eating? Question mark. କ'ଣ ତୁମ୍ଭେମାନେ ଖାଉଛ? ସେମ୍ ହେବା, are you eating? Question mark. କ'ଣ ସେ ଖାଉଛି? ପୁଲ୍ଲିଙ୍ଗରେ କାଣା ହେବା? ହି ଲାଗ୍ସି, ତ is he eating? କ'ଣ ସେ ସ୍ତ୍ରୀଲିଙ୍ଗରେ ଖାଉଛି? Is she eating? Question mark. କ'ଣ ଏହା ଖାଉଛି? Is it eating? Question mark. କ'ଣ ସେମାନେ ଖାଉଛନ୍ତି? Are they eating? Question mark. କ'ଣ ରାମ ଖାଉଛି? Is Ram eating? Question mark. ତ ମନେ ରଖଲ, ଯେନ୍ ଆମେ ହେଲ୍ପିଂ ଭାର୍ବ ମାନେ ୟୁଜ୍ କରସୁଁ, ଯେତେବେଲେ ଆମେ ଇଣ୍ଟ୍ରୋଗେଟିଭ୍ ସେଣ୍ଟେନ୍ସ ବନାମା, ସେମାନେ ସବଜେକ୍ଟର ପୂର୍ବରୁ ବ୍ୟବହାର ହେବେ ଆଉ ଲାଷ୍ଟକେ ରହେବା ଆମର୍ କ୍ୱେଶ୍ଚନ୍ ମାର୍କ। ଠିକ୍ ଅଛେ, ଆଗକେ ଯିମା। ତାରପରେ ଆମେ ଯିମା ନେକ୍ସଟ ଇଣ୍ଟ୍ରୋନେଗେଟିଭ୍ ସେଣ୍ଟେନ୍ସ ନିକି। ହେଲା, ତ ଇନୁ ବି ଫର୍ମୁଲା ଦେଖ, ମୁଇଁ ଦୁଇ ପ୍ରକାର ଲେଖିଛେଁ। Is, M, ଆର୍ ରହେବା, ସବଜେକ୍ଟ ରହେବା, not ରହେବା, ଭାର୍ବର ଫର୍ଷ୍ଟ ଫର୍ମରେ ING, object O question mark. Is, M, ଆର୍ ପରେ ଆମେ ନଟ୍ର ୟୁଜ୍ ବି କରିପାରମା। ସବଜେକ୍ଟ ପରେ ଇନୁ କରୁଥିଲା, is, M, ଆର୍ ପରେ ବି ନଟ୍ର ୟୁଜ୍ କଲେ କୌଣସି କ୍ଷତି ନାଇଁ ହୁଏ, କରେକ୍ଟ ହେ। Is, am, are plus not, subject, ଭାର୍ବର first form plus ING plus subject, then ଆମେ କ୍ୱେଶ୍ଚନ୍ ମାର୍କ ୟୁଜ୍ କର୍ମା। ଦେଖ, ଇନୁ ଏକ୍ଜାମ୍ପଲ୍ ମାନେ ବି ନିଆ ହେଇଛେ। କ'ଣ ମୁଁ ଖାଉ ନାହିଁ ବା ମୁଁ ଖାଉ ନାହିଁ କି? ହେଲା, am I not eating? Question mark ବା am not I eating? ଯେନ୍ଟା ଲେଖବ ତୁମର କରେକ୍ଟ ହେ। ଏମ୍ର ପରେ ଯଦି not ଲଗୁଛ ବେଲେ ବି କରେକ୍ଟ ହେ, ଆଉ ସବଜେକ୍ଟ ପରେ ଯଦି ବି not ଲଗୁଛ ବେଲେ ଇନୁ କରେକ୍ଟ ହେ। Am I not eating? ମୁଁ ଖାଉ ନାହିଁ କି ବା am not I eating ସମାନ ହେ, ତାର ମିନିଂ କିଛି ଚେଞ୍ଜ ନି ହୁଏ। ମୁଁ ଖାଉ ନାହିଁ କି ଏକା ହେବା। ଠିକ୍ ଅଛେ। ଏନ୍ତା କି କ'ଣ ଆମେମାନେ ଖାଉ ନାହୁଁ ବା ଆମ୍ଭେମାନେ ଖାଉ ନାହୁଁ କି? Are we not eating or are not we eating? Question mark ଦୁଇଟି ଲଗବା। ତ ବୁଝଲ, ଇଥିର ମିନିଂ କିଛି ଚେଞ୍ଜ ନାଇଁ ହୁଏ, not ଇନୁ ଲଗ କି ସେନୁ ଲଗ। Are we not eating କର କି are not we eating, ସେ ତାର ଗୁଟେ ମିନିଂ ହେବା, ଆମ୍ଭେମାନେ ଖାଉ ନାହିଁ କି। ତୁମେ ବା ତୁମ୍ଭେମାନେ, ଗୁଟେରେ ଲେଖିଦେଇଛେ ଦେଖ, କ'ଣ ତୁମେ ବା ତୁମ୍ଭେମାନେ ଖାଉ ନାହଁ କି? Are you not eating? Are not you eating? Question mark. ଯଦି ପୁଲ୍ଲିଙ୍ଗ ଏ, ସେ ପୁଲ୍ଲିଙ୍ଗ ଖାଉ ନାହିଁ କି ବା କ'ଣ ସେ ଖାଉ ନାହିଁ? Is he not eating ବା is not he eating? ମନେ ରଖବ, not କେନୁ ୟୁଜ୍ କର୍ମା? ସବଜେକ୍ଟ ପରେ ବି ୟୁଜ୍ ହେବା ଓ ଭାର୍ବ ସାଙ୍ଗେ ଲାଗି କରି ବି ୟୁଜ୍ ହେବା। ହେଲା, ଇ ସ୍ତ୍ରୀଲିଙ୍ଗ ପୁଲ୍ଲିଙ୍ଗ ଟିକେ ଭଲସେ ମନେ ରଖବ। ଯଦି ପୁଲ୍ଲିଙ୍ଗ ବେଲେ ଦେଖବ ସବୁବେଲେ ହିର ୟୁଜ୍ ହଉଛି, ଆଉ ସେ ସ୍ତ୍ରୀଲିଙ୍ଗ ବେଲେ ସବୁବେଲେ ସିର ୟୁଜ୍ ହଉଛି, ମନେ ରଖବ। Is she not eating? କ'ଣ ସେ ଖାଉ ନାହିଁ କି ବା ସେ ଖାଉ ନାହିଁ କି? Is she not eating? Question mark. Is not she eating? Question mark, same ହେ। କ'ଣ ଏହା ଖାଉ ନାହିଁ କି ବା ଏହା ଖାଉ ନାହିଁ କି? Is it not eating? Is not it eating? ହେଲା, ଏଇଟା ଦେଖ, ING ଲାଗୁଛି, କ୍ୱେଶ୍ଚନ୍ ମାର୍କ। କ'ଣ ସେମାନେ ଖାଉ ନାହାନ୍ତି ବା ସେମାନେ ଖାଉ ନାହାନ୍ତି କି? ହେଲା, are they not eating? Question mark. Are not they eating? Question mark. କ'ଣ ରାମ ଖାଉ ନାହିଁ ବା ରାମ ଖାଉ ନାହିଁ କି? କ୍ୱେଶ୍ଚନ୍ ଅଛି ଦେଖ। Is Ram not eating? Question mark. Is not Ram eating? Question mark. ଏନ୍ତା ତୁମେ ଆଉ ବି ସେଣ୍ଟେନ୍ସ ବନେଇ ପାରବ, ଅଲଗା ଅଲଗା ନାଁ ନେଇ କରି, ଅଲଗା ଅଲଗା ଭାର୍ବ ନେଇ କରି। ଇଟିଂର ମୁଇଁ କରିଛେଁ, ତୁମେ ପ୍ଲେଇଂର ବନେଇ ପାରବ। ଯେନ୍ତା କି ହେଲା ପ୍ଲେଇଂ, ସିଙ୍ଗିଂ, କ୍ରାଇଂ, ଡାନ୍ସିଂ, ହେଲା, କିଛି ବି ୱାର୍କିଂ, କାମ କରବାରଟା ବି ଅଛି। ତ ଏଇ ସବୁ ଜିନିଷ୍ କେ ନେଇକରି ତୁମେ ଅନ୍ୟ ଅନ୍ୟ ଭିଡ଼ିଓ ବି ବନେଇ, ଭିଡ଼ିଓ ବୋଲଛେ, ସରି, ଅନ୍ୟ ଅନ୍ୟ ସେଣ୍ଟେନ୍ସ ବି ବନେଇ ପାରବ।